Hi friends, welcome back to a new vlog. Mu Arun apan manku swagat karuchi mo channel Sai Arunima Odia Vlogger. Babincha. Eita kon? Lipstick lagai deichanti. Dakulma. Aa. Ta just to me. Chalan to bulliba adivasi mela. Aau ket din rahibo kon hobo mu apan sahita share karibi. कौन कौन मिलुची केंद्र कौन है जी चलन देखे देखने तो ऊपर अरे टिक टिक सारी जंग ये हम बाबूले हम भी वोटे नवा देखे भाई वोट देबे अभी अवेलेबल हो काची को लेबे अवेलेबल हो लाडन नहीं आपण के हर पर हम भी बाल हो के ना हम भी फड़ो नहीं आपण तो मार्केट बोली गए हम तो इरे बस तू आपण आपण तो मैडम दो जी दो या पई कोन होउछन लोक देख पैकेट 50 टका रे मिलुची बोली लोक माने देखन बाटा बाटी खाइबो ना हम करियो ए गोली पड़ीबो सब अच्छा लो एक बार नुए घरे कर दबो हला चल जीबा पार्वत्य देश यह तरंगित पर्वतमाला गंगामाना बंधा जगत सह विच्छिन्न कर रखी एक अशुभ जनसंख्या विशिष्ट गंगा जीवन चुकिया भुंजिया मान समान स्वतंत्र जीवन निर्माण दर्शन एवं पवित्र मिश्री भारतीय चर्चा चलो एवं पिला जथेष्ट होता है धन छेड़ी कहीं छेड़ी देखु ना ସେଗୁଡ଼ାକ ଲାଗିଛି ଆର୍ଟିଫିସିଆଲ ମାନେ ଲାଗିଛି ଲୋକଙ୍କୁ ଟିକେ ଆକର୍ଷଣ କରେ ଧର ସବାରି
ଏମିତି ଝୁଲେଇ ଦିଅନ୍ତି ଏବଂ ଚାଳ ଖାଇ ଦେଖନ୍ତୁ ମାଛ ଧରିଅନ୍ତୁ ନନା ଦେଖିଲ ଫୁଲ ଛିଡ଼ାନି ଫୁଲ ଛିଡ଼ି ନାଇଁ ମାରିବେ ଧନ ମାରିବେ ଧର ଦେଖ ଠାକୁର ବାଲେଶ୍ୱର ବହୁତ କେତେ ଟଙ୍କା ବାଲେଶ୍ୱର କେତେ ରେଟ୍ ଅଛି 500 ଟଙ୍କା କେଜି କେଜି 500 ଏସବୁ ପ୍ୟାକେଟ୍ରେ କେତେ ଅଛି 200 ଗ୍ରାମ ଅଛି 200 ଗ୍ରାମ କେଜି 500 ମିଳୁଛି ଆପଣ ଏଇଟା କ'ଣ ଭାଇ ଏଇଟା ହେଉଛି କଞ୍ଚା ବୁଟ ବୁଟ ଓହୋ ଏଇ ସୋଲା ଦେଶୀ ସୋଲା ଗୁଡ଼ା ନାଇଁ କଞ୍ଚା କଞ୍ଚା କୋଡ଼ିଏ ଟଙ୍କା ସାର୍ ଚାଲ ଷ୍ଟାର୍ଟ ହେଇଗଲାଣି ଆଉ ବର୍ତ୍ତମାନ ବୋଧହୁଏ କାର୍ଯ୍ୟକ୍ରମ ଷ୍ଟାର୍ଟ ହେଇଯିବ ଦେଖନ୍ତୁ କେତେ ଲୋକ ବି ବସିଛନ୍ତି ଦେଖିବା ପାଇଁ ଟୋଟାଲ ଏଇଟା ଆପଣ ସେଲ୍ଫି ଜୋନ୍ ବୋଲି ଧରିନିଅନ୍ତୁ କାହିଁକିନା ସମସ୍ତେ ଏଠି ସେଲ୍ଫି ଖାଲି ସେଲ୍ଫି ଦେଖନ୍ତୁ ସମସ୍ତେ ପୁରା ବନା ହେଇଛି ଗୋଟେ ପାର୍କ ଗତ ଗୋଟେ ପାର୍କ କରା ହେଇଛି ଆଉ ନା ହଁ ନା ଛିଡ଼ା ନା ଛିଡ଼ା ନା ମାରିବି ମାରିବି ଏଟା ଗୋଟେ ପାର୍କ ଆଉ ଛୋଟ ପାର୍କ ଗୋଟେ ଆଉ ନାଇଁ ନାଇଁ ମ ଏଇଟା ସେ ଫୁଲ ନୁହେଁ ସେହିପରି ଲାଗିଲା ମୋତେ ଚାଲ ଆଗକୁ ଯିବା ଚାଲ ଚାଲ ଏଇଟା ଧରିବି ଆସ ଆସ ସୁନ୍ଦର ହେଇଛି ବାଉଁଶରେ ସବୁ ଜିନିଷ ଗୁଡ଼ା ଦେଖିଲି ବୋର୍ଡ଼ଟା ଧନ୍ୟବାଦ ସେଇଠି ପୁରୀ ଦିନ
ସେଇଟା ସିଏ ନେବେ ଦଶ ଟଙ୍କା ଦୁଇ ବର୍ଷ ପରେ ଧାନରେ ଜିନିଷ ଗୁଡ଼ା ତିଆରି ହେଉଛି ସୋ ପିସ୍ ଧାନରେ ଯଦି ଭିଡ଼ିଓଟି ଭଲ ଲାଗିଛି ତାହେଲେ ଲାଇକ୍ ସେୟାର୍ ସବସ୍କ୍ରାଇବ୍ କରିବାକୁ ଜମା ଭୁଲିବେନି।
खास करी सब्सक्राइब करंतु टिके अधिक मात्रा शेयर करंतु टिके रे ब्लॉग टिकु रखु छी पुनी देखा बने ब्लॉग रा आउ तुम देबा सहित से पसंद विदाई जो रहू छी नमस्कार जय जय।